དལ་འབྱོར་རྟེན་བཟང་མི་ལུས་རིན་པོ་ཆེ་ཐོབ་མཁན་པོ་བཀོད་ལ་མ་ནེ་མ་སལ་ལ། སངས་རྒྱས་སི་གསུང་། དེ་ནང་ནས་ཨེ་ནེ་ཐེག་པ་ཆེན་པོའི་གསུང་། དེ་ནང་ནས་ཡང་ཐེག་པ་ཆེན་པོའི་ང་དང་ཉམས་ལེན་ནི་གནད། ཉམས་ལེན་ནི་དཀའ་གནད་ཞུ་ན་མི་རུག། ད་ཉམས་ལེན་ནི་གཙོ་བོ་ཚང་མ་བསྡུས་ཏེ་ཡོད་མཁན་ནི་འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོ་ཨེ་ནེ་གསན་བསམ་མཛད་མཁན་ནི་ཆོས་གྲོགས་ཕོ་མོ་རྒན་གཞོན་ཚང་མ་ལ་ཇུ་ལེ་ནང་བཀྲ་ཤིས་བདེ་ལེགས་ཞུ་ཡིན། ད་མདང་ནེ་ཕར་ལ་ང་དང་ཤོ་ལོ་ཀ་དང་པོ་ཚར་ཧ། ད་དེ་རིང་འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོའི་ཨེ་ནེ་ཤོ་ལོ་ཀ་གཉིས་པ་བོ་ཐོག་ང་དང་སྤེ་ར་ཨི་ཟུག་ཅི་ཟུག་ཅོ་ཡིན། དེ་ནེ་ང་དང་ད་ཉེ་མདང་ཞུ་བ་ཙོགས་ལ་འཕགས་པ་བཟང་པོ་སྤྱོད་པའི་སྨོན་ལམ་བོ་ང་དང་ད་དོན་ཚན་ཙོགས་བཞི་ཡར་བགོས་ཏེ་ང་དང་ཕྱིན། དེ་ནང་ནས་ཡང་ད་དོན་ཚན་དང་པོ་བོ་ཨེ་ནེ་ད་བཟང་པོ་སྤྱོད་པའི་སྨོན་ལམ་དེ་ཚང་མ་འགྲུབ་ཅེས་སི་ཕི་ཡ་དེ་ནེ་རྒྱུ་ཧ་ལ་ང་དང་ཆ་རྐྱེན་ཙོགས་པོ་ང་དང་ཚོགས་བསགས་ཅེས་དང་སྒྲིབ་པ་སྦྱང་ཅེས་སི་ཉམས་ལེན་ནི་རིམ་པ། ད་དེ་བོ་ང་དང་ཚན་པ་དང་པོ། ད་བཞི་ཡར་བགོས་ཏེ་ཡོད་མཁན་ནང་དང་པོ་དེ་བོའང་དེ་ནེ་ང་དང་ཡན་ལག་བདུན་ཧ་ལ། ཕྱག་འཚལ་བ་དང་མཆོད་ཅིང་བཤགས་པ་དང་རྗེས་སུ་ཡི་རང་བསྐུལ་ཞིང་གསོལ་བ་དེ། དེ་ནེ་བསྔོ་བ་དགེ་བ་བསྔོ་བ་དང་། བདུན་ནི་ནང་ནེ་དང་པོ་བོ་ཁྱེར་ཏེ་ན་ང་དང་ཕྱག་འཚལ་བ་སོང་ཧ་ལེ། ད་དེ་ཕྱག་འཚལ་བའང་ལུས་ངག་ཡིད་གསུམ་བསྡོམས་ཏེ་ཕྱག་འཚལ་བ་དང་ལུས་ངག་ཡིད་རེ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 ་ནེ་ཕྱག་འཚལ་བ་གཉིས་སོང་ཧ་ལེ། ད་ལུས་ངག་ཡིད་གསུམ་ཀ་བསྡོམས་ཏེ་ཕྱག་འཚལ་བའོ་ཨེ་ནེ་མདང་ང་དང་ཆ་ཚར་མཁན་བོ་ཡིན་ནོག་ཧ། ད་དེ་རིང་ང་དང་ཆ་ཆ་ཅན་པོ་ཅི་ནོག། མདང་ང་དང་ཆ་ཚར་མཁན་བོ་ཨེ་ནེ་ཇི་སྙེད་སུ་དག་ཕྱོགས་བཅུའི་འཇིག་རྟེན་ན། དུས་གསུམ་གཤེགས་པ་མི་ཡི་སེང་གེ་ཀུན། བདག་གིས་མ་ལུས་དེ་དག་ཐམས་ཅད་ལ། ལུས་དང་ངག་ཡིད་དང་བས་ཕྱག་བགྱིའོ་ཞུ་མཁན་བོ་ཨེ་ནེ་སྒོ་གསུམ་བསྡོམས་པའི་ཕྱག་འཚལ་བ་ད་ལུས་ངག་ཡིད་གསུམ་ཀ་བསྡོམས་ཏེ་ཕྱག་ཕུལ་བ་ད་ཕྱག་ཕུལ་ཅེས་པོ་སོང་ང་། དེ་བོ་ང་དང་མདང་ཚར་མཁན་བོ་སོང་ང་ལེ། ད་ཨེ་ནེ་སྒོ་གསུམ་རེ་རེ་ནེ་ཕྱག་འཚལ་བའོ། ལུས་ཀྱི་ཕྱག་འཚལ་བ་ཡིད་ཀྱི་ཕྱག་འཚལ་བ་ར་ངག་གི་ཕྱག་འཚལ་བ་གསུམ་མདང་ཞུ་བ་ཙོགས་ལ་ཡ་ཡིན་ནོག། དེ་ད་དེ་རིང་ང་དང་ལུས་ཀྱི་ཕྱག་འཚལ་བའི་སྐོར་ལ་ཆ་ཆེ་སོང་ང་ལེ། ད་ཚིག་ང་དང་རྩ་བ་བཅོ་ན། བཟང་པོ་སྤྱོད་པའི་སྨོན་ལམ་སྟོབས་དག་གིས། རྒྱལ་བ་ཐམས་ཅད་ཡིད་ཀྱིས་མངོན་སུམ་དུ། ཨེ་ནེ་ཞིང་གི་རྡུལ་སྙེད་ལུས་རབ་བཏུད་པ་ཡིས། རྒྱལ་བ་ཀུན་ལ་རབ་ཏུ་ཕྱག་འཚལ་ལོ་ཞུ་མཁན་བོ་ང་དང་ཤོ་ལོ་ཀ་དེ་བོ་ཡིན་ནོག། ད་དེ་རིང་ང་དང་དེ་བོའི་སྐོར་ལ་ང་དང་ཨི་ཟུག་ཅོ་ཡིན། ད་དེ་བོ་ཡང་ཚིག་གི་དོན་དག་པོ་ང་ལ་ཁ་ཏ་མ་ཆ་ང་ལ་ཡ་ང་ལ་ང་དང་ལུས་ཀྱི་ཕྱག་འཚལ་བ་ཞུ་བ་ད་དེ་ཚིག་པའི་ཀ་ཅིག་ལེབ་བ་ནང་མཉམ་པོ་ད་ཁ་ཐོག་ནེ་སྐྱོར་ཡིན་ཅིག་གི་ཧ་ང་ཁ་ཐོག་ཇི་སྙེད་སུ་དག་ཟེར་ཀ་ནེ་ཤོ་ལོ་ཀ་ཅིག་སྐྱོར་ཚར་ཏེ་ན་ཨི་ཚིག་པའི་ཀ་ང་ལ་ཅིག་ལེབ་ཟེར་ན་ད་ཨི་ཀ་ནེ་ཕ་ལ་ལུས་ཀྱི་ཕྱག་འཚལ་བ་ཡིན་བསམ་མཁན་བོ་སེམས་མེད་ན་བསམ་དགོས་ཤེས་པོ་མ་ཁག་ཅན་སོང་ལེ། ད་ལུས་ཀྱི་ཕྱག་འཚལ་བ་ཞུ་བ་ནང་མཉམ་པོ་ད་ངས་ནམ་རྒྱུན་ནེ་ཞུ་བ་ད་ཧ། ད་ང་དང་སྐྱེས་པ་ནེ་ཕ་ལ། ད་དག་ས་ཚག་པ། ད་ང་དང་པེ་ཅི་རིན་པོ་ཆེ་སི་མཆོད་རྟེན་ཀུན་ཙོགས་ལ་ཡ་པེ་ཉི་མ་རེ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 ་ཡ་ད་ང་དང་ཅིག་བག་བུལ་ཅིག་ག་ཙོགས་ལ་ཡ་ང་དང་གཟུགས་པོ་བོ་བཞེངས་ཏེ་ཧ། ང་དང་ཅི་པེ་རྩ་ཅན་རིན་ཅན་བཅོས་ཏེ་རང་རང་གཟུགས་པོ་པེ་ཁོ་རང་ལྟོགས་མ་བཅུག་ག་སྐོམ་མ་བཅུག་ག་དེ་ནེ་གྲང་མོ་ཡོང་མ་བཅུག་ག་དེ་ནེ་པེ་ཚད་པ་ཚད་པའི་ནང་ཨི་ཟུག་མ་བཅུག་ག་བསིལ་ལ་འདུག་ཅེས་གྲང་མོ་གྲང་མོའི་ནང་མ་ན་ལ་དེ་ནེ་ད་མེ་ཡོད་ས་ཆ་ཅེས། དགུན་དགུན་ལ་ཡིན་ན་དེ་ནེ་པེ་ལྟོགས་ས་ན་ཁར་ཇི་པེ་ཨང་བ་ཨི་ཟུག་པ་དུས་མ་ནེ་མང་པོ་ཞིག་མ་ནེ་ཕྱོགས་མང་པོ་ཞིག་ནེ་ནི་ང་དང་ད་ཡིན་ན་དེ་གྲོད་པ་བའི་ཕི་ཧ་དེ་ནེ་མ་ད་ཁོ་རང་ལས་བཟང་པོ་ངན་པ་མ་ནེ་མི་འདྲ་མི་འདྲ་ཞིག་ད་དག་ས་འཇིག་རྟེན་ནི་ན་བཅོ་ཡིན་ཡོད་དོ་ནོག། མི་མ་ནེ་མང་པོ་ཞིག་ད་པེ་མ་རིག་པའི་མ་ཤེས་ས་ཞུ་ནང་མི་རུག། ད་པེ་ཁོ་རང་ཨི་ཟུག་མི་ལུས་ཤིག་ཐོབ་པ་སང་ཀའོ་མ་དག་པའི་ཞིང་ང་ཧ་ལ་ང་དང་ཨེ་པེ་ཁོ་རང་ཡང་མ་ནེ་མང་པོ་ཞིག་ནི་ད་ལུས་འཚོ་དགོས། ལུས་འཚོ་ཅེས་སི་ཕི་ཡ་ནི་ཁར་ཇི་དགོས། ད་ ཏེ་ཏེ་ཁར་ཇི་བོའི་ཕི་ཡ་ཏེ་ནེ་མ་ནེ་མི་མ་ནེ་མང་པོ་ཞིག་ཏེ་ནེ་ལས་རྒྱལ་ལ་ཐུ་བ་ཏེ་ནེ་ཏེ་བོའི་ཕི་ཡ་ཟུན་བཏང་ཅེས་ད་ཕྲུ་གུ་ཆུན་འགྲིག་ནང་ད་ཁོ་རང་ཡང་ཞིམ་པོ་ཞིག་ཟ་ཅེས་ཐོབ་ན་ཅི་དོང་ཞིག་ཅི་དོང་ཞིག་ཟ་ཅེས་ཏེ་ཟུག་ཞིག་ཕི་ཡ་པེ་ཏེ་ཟུན་བཏང་ཅེས་ཞིག་འདུག་ག་ལེ། ཏེ་ཟུག་པེ་པར་པ་ལ་ནི་ཟུན་ཡང་མ་ནེ་སྐྱོན་ཅོ་ཅེས་མ་ནེ་ཆེ་ཆུང་ཆེན་མོ་རིག་ཡང་ཆད་ཀྱག་ཀ་བོའི་ཡ་སེ་སྟིང་མ་པེ་དམྱལ་བ་སྐྱེ་ཅེས་དང་ཏེ་ཟུག་གི་སྐྱེ་ཅེས་སི་ལས་ངན་པ་རིག་ཡང་བསགས་འགྲོ། རང་རང་ཕ་མ་ཟུན་བཏང་ཅེས་རིག་ཡང་ཏན་ཏན་སོང་སྟེ་འགྲོ། རང་རང་དགེ་རྒན་ན་ཡ་པེ་ཟུག་ཅོ་ཅེས་ཞིག་པེ་ཏན་ཏན་ཡང་ཏེ་བོ་རེ་ནེ་མ་ནེ་སོང་སྟེ་ཏན་ཏན་ཡོད་འགྲོ་བསམ་རག་ད་མ་ནེ་མི་ལུས་རིང་པོ་ཡིན་ན། ད་ཏེ་ཟུག་ཞིག་ད་པེ་སྐྱེ་བ་སྟིང་མ་ང་ཏང་སྡུག་བསྔལ་མྱོང་ཅེས་སི་ལས་བཟང་ངན་ཅིག་ཅི་ཞིག་སོང་སྟེ་ཡོད་ནང་ཏེ་ནེ་ཏེ་བོའང་མ་ནེ་མ་འཛེམས་ས་ཨེ་ནེ་ང་ཏང་སྐྱོངས་ཏེ་བཞེངས་ཏེ་ཨིན་ཀ་ནེ་དག་ས་ང་ཏང་ཨི་ལུས་པོ། ད་ཨི་ཟུག་ཞིག་མཆོད་རྟེན་ཙོགས་རྩ་ཅན་རིན་ཅན་ཅོས་ཏེ་བཞེངས་ཏེ་ཡོད་ཀྱག་སྟེ་ཡིན་ནའང་བཞེངས་ཏེ་ཡོད་ནའང་ད་འཛམ་གླིང་གི་མི་མང་ཆེ་ཞིག་གི་ཧ་འཛམ་གླིང་གི་མི་མང་ཆེ་ཞིག་གི་ཨི་ལུས་པོ་ཨི་ཙམ་རྩ་ཅན་རིན་ཅན་ཅོས་ཏེ་སྲལ་ཏེ་སྐྱོངས་ཏེ་ཡོད་ཀ་ནེ་རང་རང་གཟུགས་པོ་བོ་ཏེ་ནེ་པ་ཨིན་ན་ཚེ་དོན་དག་ཆུན་ཅིག་སྒྲུབ་ཅེས་སི་ཕི་ཡ་ཀོ་ལ་ཙོགས་ཤིག་པེ་ནེ་ཙ་པིག་ཙ་པིག་ཏུ་ཐོབ་ཅེས་སི་ཕི་ཡ་གཟུགས་པོ་བཀོལ་ཅེས། པེ་ཉི་མ་ཚེ་རེ་ལས་ཅོ་ཅེས་འདུག་ག་ལེ། ད་དཔེར་ན་ང་ཏང་ཀ་ནེ་ཨིན་ནང་ད་ང་ཏང་ཉི་མ་ཉི་མ་ཀུ་ལི་ལས་ཨིན་ནང་འདྲ། ཡང་ཏེ་ན་ཙོགས་ལ་ཨོ་ཕིས་སི་ལས་ཤིག་མཛད་ནང་འདྲ། ཡང་ཀ་ཟུག་ཞིག་ལས་ཤིག་ཅི་ཞིག་ལས་ཤིག་མཛད་ན་ཡང་། ཏེ་ནེ་ཨིན་ན་མ་ནེ་མི་མ་ནེ་མང་པོ་ཞིག་གི་ཨིན་ན་ཚེ་ག་ཏེ་ང་ཏང་ཁར་ཇི་ཐོབ་ཅེས་ཤིག་གོན་ལག་རྒྱལ་ལ་གོན་རྒྱུ་ཐོབ་ཅེས་ཤིག་ཁང་པ་ཞིག་འབྱོར་ན་བསམས་ཏེ་ཡང་ན་ཡང་ཁོང་ག་རི་ཞིག་འབྱོར་ན་བསམས་ཏེ་ཡང་པེ་མི་ཨིན་ན་ང་ཙ་པིག་ཞིག་པེ་ཕྱུག་པོ་ཞིག་སོང་སྟེ་སྐད་གྲགས་ཆེན་མོ་ཞིག་ཆ་ན་ཏེ་ཟུག་ཆ་ན་བསམས་ཏེ་མི་མང་ཆེ་ཞིག་གི་ཨི་ལུས་པོ་ཏེ་ཟུག་གི་ང་ཏང་ཕུད་དེ་ནོག་ཧ། ཏེ་ནང་པ་ཞིག་ཨིན་ན་ང་ཏང་ལུས་པོ་དགེ་བའི་ཕྱོགས་ཙམ་ཞིག་བཀོལ་ལ་ཟེར་ན་མ་ནེ་དཀོན་མོ་ཞིག་ད་རང་རང་བདེན་པ་ཐུགས་བསམ་སལ་ལང་དེ་རིང་ང་ཏོག་བཞེངས་པ་ནེ་ཕ་ལ་ཏེ་ནེ་ད་ཕི་ཏོག་པེ་ཁོ་རང་མ་གཟིམ་ཚག་པ་ནི་ལུས་པོ་དགེ་བའི་ཕྱོགས་ཙམ་ཞིག་བཀོལ་ལ་ར་ཐུགས་བསམ་ཞིག་སལ་ལང་། ཏེ་ལུས་པོ་ཀ་བོ་པེ་ཁོ་རང་སྐྱེས་པ་ནེ་ཕ་ལ་དེ་རིང་ཚག་པ་སྐྱོངས་ཏེ་བོར་ཏེ་སྲལ་ཏེ་བོར་ཏེ་རྩ་ཅན་རིན་ཅན་ཅོས་ཏེ་གྲང་མ་ཞུགས་པ། འཁྱག་མ་ཞུགས་པ། ལྟོགས་མ་ཞུགས་པ། སྐོམ་མ་ཞུགས་པ། ཉ་ར་ཅོས་ཏེ་ཉ་ར་ཅོས་ཏེ་བོར་ཀ་ནེ་ཨི་གཟུགས་པོ་ད་ཅི་ཕན་ཐོགས་ཙམ་ཞིག་ཕན་ཐོགས་ལེ་ཕན་ཐོགས་པོ་ཧ། ཨིན་ཅེས་ད་ང་ཏང་ཚང་མས་སྨོན་ལམ་རྒྱབ་པ་ནོག་པེ་ཚེ་རིང་པོ་འཚོ་ཞིག་ཨི་ཟུག་ཆ་ཞིག་ཨི་ཟུག་ཆ་ཞིག་ཟེར་ཏེ་ད་སྨོན་ལམ་རྒྱབ་པ་ནོག་ད་ཚེ་རིང་པོ་འཚོ་ན་ཡང་ཚེ་རིང་པོ་ཞིག་བཞུགས་ཏེ། ད་ཚེ་རིང་པོ་ཅི་ཚེ་རིང་པོ་ཨི་ལུས་པེ་ན་ཚེ་རིང་པོ་བཞུགས་ཏེ་ཧ། ཨི་ལུས་པེ་ན་ཚེ་རིང་པོ་ཞིག་བཞུགས་ཏེ་ཨི་ལུས་པེ་ཅི་ཞིག་ཕན་ཐོགས་ཉན་འདུག་ཀ་ཟུག་ཞིག་ཕན་ཐོགས་ཉན་འདུག་ལྟ་ན་ཉམ་པོ་མ་ནེ་དཀོན་མོ་ཞིག་ད་དེ་རིང་བདེན་པ་ཁོ་རང་གསལ་པོ་ཅོས་ཏེ་ང་ཏང་ཨི་ལུས་པེ་ཙམ་ཞིག་ང་ཏང་དགེ་བ་ཡོང་ཉན་ཅེས་རག་ཀ་ཟུག་ཞིག་ག་ང་ཏང་བེད་སྤྱོད་ཀ་ཟུག་ཞིག་ག་ཨི་ལུས་པོ་བཀོལ་ན་དགེ་བ་ཤུགས་ཆེན་མོ་ཞིག་དང་པེ་ཏེ་ཟུག་ཞིག་ཅོ་ཉན་ཅེས་འདུག་ཟེར་ན་མ་ནེ་ངས་ཅི་ཅོས་བཏང་བསམ་ཡང་མི་ཞིག་གི་ཏེ་ཟུག་ཞིག་ཡང་བསམ་ཤེས་པ་ན་འོ་ན་ཅི་ཅོས་བཏང་བསམ་ཅེས་ཙོགས་ཤིག་ད་བདེན་པ་ཅི་དང་ནི་རང་ར་ཉེ་འཁོར་ལ་ཡོད་ཀ་ནེ་དགོན་པ་ཞབས་ཕྱི་ཞུ་ཅེས་ཨིན་འགྲོ། ཡང་ན་ཨི་ལུས་པེ་སྒོ་ནེ་ཕ་མ་ཞབས་ཏོག་ཞུ་ཅེས་ཨིན་འགྲོ། ཡང་ཏེ་ཟུག་མ་ནེ་ལ་ཡང་ལུས་པེ་སྒོ་ནེ་པེ་བསྟན་པ་དང་འགྲོ་བ་ཕན་ཐོགས་ཅེས་སི་ཕི་ཡ་པེ་ཁོ་རང་ཕྱག་ལས་གཞན་ཕན་ནི་བྱ་བ་ཀ་ཟུག་ཞིག་མཛད་ན་ཨིན་ནོག་པ། ད་ཏེ་ཚང་མའི་ནང་ནེ་ཨི་ལུས་པོ་བཀོལ་ཏེ་ཕན་ཡོན་ཆེ་ཤོས་ཆེ་ཤོས་ནང་ནེ་ཆེ་ཤོས་ཕྱག་ཕུལ་ཅེས་པོ་ནོག་ལེ། བདེན་པ་ད་ནམ་རྒྱུན་ནེ་ཅི་དང་ང་ཏང་བླ་མ་རིན་པོ་ཆེ་ཡང་ཀི་ཏབ་གུན་ནི་ནང་དེ་ཡོང་ད་ཅི་དང་ནེ་བཤད་ན་ཕྱག་འཚལ་བའོ། ཏེ་ནེ་ངན་སོང་མི་སྐྱེ་ཅེས་སི་ད་ཅི་ཞུ་ཡོང་ད་རྟེན་འབྲེལ་ཨིན་ནོག་ད་གང་ལྟར་དགེ་ཏེ་ཏེ་ཟུག་དགེ་བ་ཞིག་བསགས་ཏེ་ཀ་བོ་ངན་སོང་ང་སྐྱེ་ཅེས་སི་སྒོ་བཀག་ག་ཀྱག་ལེ། འདུག་ག་ངན་སོང་ང་སྐྱེ་བཅུག་ག་མེད་ཀྱག་ཅི་ཕི་ཞུ་ན་ཏེ་ནེ་ཕྱག་ཕུལ་ལ་ན་ཉམ་པོ་ཕྱག་རེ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 ་ཕུལ་ལ་ན་ཉམ་པོའང་ཏེ་ནེ་པེ་ཁོ་རང་ལྷ་དང་མིའི་གོ་འཕང་ཐོབ་ཅེས་སི་པེ་ས་བོན་མ་ནེ་ས་བོན་མ་ནེ་གྲངས་ལས་འདས་པའི་ས་བོན་མ་ནེ་མང་པོ་ཞིག་བོར་ར་ཀྱག་ལེ། ད་ཏེ་བོའི་སྐོར་ལ་ང་ཏང་དེ་རིང་ཚིག་གསུམ་ཞུ་ཡིན་ཧ་ལ། ད་ཅི་དང་ནེ་པེ་འོ་ཏེ་ཟུག་ཡང་ཐུགས་བསམ་སལ་དགོས་ཤེས་མ་ནེ་ཁག་ཅན་ཨིན་ནོག་དེ་རིང་ཚག་པ། ད་མང་མ་ནེ་ཅི་ཞུ་ཤེས་ད་ནོ་ད་ཨེ་སྐྱོང་སེ་བོར་ཀ་ནེ་གཟུགས་པོ་བོ་ཨེ་ནེ་དགེ་བའི་ཕྱོགས་ཁ་ཟུག་བཀོལ་ཉན་ཅེས་རག་ཞུ་ཁན་བོ་ཏེ་ནེ་ང་ཏང་ཕྱག་ཕུལ་སྒོ་ནེ་ང་ཏང་ཏེ་ཕྱག་ཅིག་པེ་ཐེངས་མ་གསུམ་བཞི་ཞིག་ཕུལ་ན་མ་ནེ་མི་ཚེ་གང་པོ་ཨི་གཟུགས་པོ་ཧྲ་ལ་ལ་མི་ཚེ་གང་པོ་རྦད་ཀ་ནེ་ ཅིག་ཨི་ཟུག་པོ་ད་ཅི་ཤོག་ད་ག་རེ་རིན་ཙོགས་པོ་སོབ་ཆ་ཁན་ཙོགས་ཤིག་ནོག་ལེ། བདེན་པ་ཁོ་རང་པེ་ཨི་ཙོགས་སེ་དག་ས་ང་ཏང་ཚིག་བཟང་པོ་བཟང་པོ་སྤྱོད་པའི་སྨོན་ལམ་སྟོབས་དག་གིས། རྒྱལ་བ་ཐམས་ཅད་ཡིད་ཀྱིས་མངོན་སུམ་དུ། ཞིང་གི་རྡུལ་སྙེད་ལུས་རབ་ཏུ་བ་ཡི། རྒྱལ་བ་ཀུན་ལ་རབ་ཏུ་ཕྱག་འཚལ་ལོ་ཟེར་ན་དེ་ཙམ་ཞིག་གི་པེ་ཁོ་རང་ཨི་ཟུག་པོ་རིན་ཙོགས་པོ་སོབ་བ་ཀྱག་ལེ། ད་དེ་བོ་མ་ནི་ཁག་ཅན་ཡིན་ཀྱག། ད་དེ་ད་སྤྱི་བཏང་ནས་ཆ་ད་ཡང་མདང་དེ་བོ་ཞུ་བ་ལ་བཞེད་དེ་རག། སྤྱི་བཏང་ནས་ང་ཏང་ཕྱག་འཚལ་བ་ཞུ་ཁན་པོ་ཅི་ནོག་ཞུ་ན། ང་ཏང་ཀ་ཟུག་ཞུ་རུག་ད་ན་མ་ཞུ་བ་ནོག་པ་ཡ། སོང་བ་ལེ་ན་མ་ཟེར་ཏེ་ཞུ་བ་ནོག། སཾ་སྐྲྀ་ཏའི་སྐད་དེ་ན། ཡང་དེ་བོ་མ་ན་ལ་ཕྱོགས་གཞན་ནས་པྲ་ན་མ་ཟེར་ཏེ། དག་ས་ང་ཏང་རྒྱ་གར་གུན་ན་ཞུ་ར་ལེ་པྲ་ནམ་ཟེར་ཏེ། པྲ་ན་མ་ཞུ་བ་ནོག་ཨིན་ཅེ་སཾ་སྐྲྀ་ཏའི་སྐད་ན་དེ་བོ་ཨིན་ཀྱག། ད་དོན་དག་པོ་ཅི་ཨིན་ཀྱག་ཟེར་ན་འདུད་པ་ལེ། སྐུ་ཞབས་མཉམ་པོ་དེ་ནས་གཟུགས་པོ་གུག་གུག་ཅོ་ཅེས། དད་པའི་སྒོ་ནས་གཟུགས་པོ་ཨ་ངོ་ཆོག་གུག་གུག་ཅོ་ཅེས་ཏེ། ཡང་ན་མགོ་མདུན་ལ་ཡང་ཞུ་བ་ཕྱག་འཚལ་བ་ཟེར་ན་ཕྱག་དཔེ་མ་ནས་མང་པོ་ན་གུས་པས་འདུད་པ་ཟེར་དུ་ཀྱག། གུས་པ་ཟེར་ན་སྐུ་ཞབས་པས། འདུད་པ་ཟེར་ན་མགོ་གུག་གུག་ཅོ་ཅེས་པོ་ཧ་ལ། དེ་བོ་ང་ཏི་ཕྱག་ཕུལ་བ་ཟེར་ཏེ་ཞུ་ནོག། ད་ལུས་སེ་གུ་ནས་ཤ་ན། ད་གུས་པས་འདུད་པ། ད་འདུད་པ་ཟེར་ཁན་པོ་ཅི་དང་གུག་གུག་ཅོས་སུ་ཀྱག། ད་ང་དག་ས་ང་ཏང་བ་ལང་ནང་མཛོ་གཡག་གུན་ན་དུད་འགྲོ་དུད་འགྲོ་ཞུ་མི་རོ་ལེ། ཁྱི་གུན་ནང་དུད་འགྲོ་ཞུ་ནོག། ཁྱི་བི་ལ་གུན་ནང་ང་ཏང་དུད་འགྲོ་ཞུ་ནོག། ད་དུད་འགྲོ་དུད་འགྲོ་ཟེར་ཁན་པོ་ང་ཏང་འགྲོ་བ་རིགས་དྲུག་གི་ནང་ནས་གཅིག་པོ་སོང་ང་། ལྷ་མི་ལྷ་མ་ཡིན་གསུམ་མ་ནས་ལ་དམྱལ་བ་ཡི་དྭགས་དུད་འགྲོ་ཟེར་ཏེ། ད་དུད་འགྲོ་ཟེར་དུད་ཟེར་ན་གུག་གུག་ཅོ་ཅེས་པོ་ཧ་ལ། མགོ་སྒུར་ཅེས་པོ་མགོ་ཡོག་ག་སྒུར་ཅེས་པོ་དུད་ཟེར་ནོག་ལེ། དུད་ང་ཏང་དུད་འགྲོ་ཟེར་ཁན་དུད་ཟེར་ཁན་པོ་དོན་ནོག་ལེ། འགྲོ་ཟེར་ན་ང་ཏང་བོད་སྐད་དེ་ན་དག་ས་ང་ཏང་ཆ་ཅེས་ལ་འགྲུལ་ཅེས་ལ། འདུག་བ་ལེ། དེ་ནི་ཁོང་ལ་དུད་འགྲོ་ཅེས་ཞུས་ཏེ་ཀྱག་ཞུ་ན། ང་ཏང་ཁོང་གུན་འགྲུལ་ཟ་ནས་ད་ང་ཏང་མི་གུན་འགྲུལ་ཟ་ནས་མགོ་ཨི་ཟུག་པ་ལྟག་སྟེ་འགྲུལ་འདུག་བ། མགོ་ཨི་ཟུག་པ་མགོ་སྒུར་ཏེ་མ་འགྲུལ་ལ་མགོ་ལྟག་སྟེ་འགྲུལ་ཁན་ང་ཏང་མི། ད་དུད་འགྲོ་གུན་ཅི་ཨིན་ཀྱག་ཟེར་ན་མགོ་དུད་དེ་ཟེར་ན་མགོ་སྒུར་ཏེ། འགྲོ་ཟེར་ན་འགྲུལ་ཁན། དེ་ཁོང་ལ་དུད་འགྲོ་ཅེས་ཞུས་ཏེ་ཀྱག་ཟེར་ན་ཁྱི་བ་ལང་གུན་ན་འོ་ན་མགོ་སྒུར་ཏེ་འགྲུལ་ལ་ཀྱག་པ་ན། ཁོ་རང་གཟུགས་པོ་གི་ད་རྐང་ལག་བཞི་བཙུགས་པ་སང་མགོ་མ་སྒུར་རང་སྒུར་ཆ་ཀྱག་པ། མགོ་སྒུར་ཏེ་འགྲུལ་ཁན་ཟེར་ཏེ་དུད་འགྲོ་དེ་བས་ཞུ་དོ། ད་དེ་ཀ་ནས་ང་ཏང་ཧ་གོ་ར་ཕྱག་འཚལ་བ་ཟེར་ཁན་པོ་སྤྱི་བཏང་ནས་ན་མ་ཟེར་ཁན་པོ་དུད་པའི་སྐད་ཆ་ནོག་ལེ། མགོ་སྒུར་སྒུར་ཅོ་ཅེས། སྐུ་ཞབས་ཅོ་ཅེས། འདུག་བ་ལེ། སྐུ་ཞབས་པའི་སྒོ་ནས་མགོ་སྒུར་སྒུར་ཡང་ན་གཟུགས་པོ་སྒུར་སྒུར་ཅོ་ཅེས་པོ་ད་སྤྱི་བཏང་ནས་འོ་ཙོགས་ཤིག་ནོག་ལེ། ཕྱག་འཚལ་བ་ཟེར་ཕྱག་ཟེར་ཁན་པོ། ད་ང་ཏང་སྤྱི་བཏང་ནས་ཡ་ཨི་ཟུག་པོ་ད་ཕྱག་པོ་དེ་ཟུག་ཤིག་སོང་བ་ལེ། ད་དག་ས་ང་ཏང་ཡ་འོ་ན་ད་ཕྱག་འཚལ་བ་ཞུ་ཁན་པོ་བ་ཨེ་ནས་ང་ཏང་ན་ག་ཀ་ཟུག་ཤོད་ཀྱག་ཀ་ཟུག་ཀ་ཟུག་གི་ཕྱག་ཕུལ་ཅེས་ཤོད་ཀྱག་ཟེར་ཞུ་ཁན་པོ་ང་ཏང་ང་ལ་ཆེན་ཧ། ད་སྤྱི་བཏང་ནས་ཕྱག་འཚལ་བ་ཞུ་ཁན་པོ་བ་ཕྱོགས་གཉིས་ཤིག་ག་དགོས་ན། འདུག་ག་ལེ། ཕྱག་སྐུམ་ཕྱག་ཞིག་ནང་རྐྱང་ཕྱག་ཞིག་གཉིས་ཡོད་ཀྱག་ལེ། སྐུམ་ཕྱག་ཞུ་ཁན་པོ་ད་ང་ཏང་ཕྱག་དཔེ་གུན་ན་ཅི་བེ་ནོག་ཟེར་ན། ལག་མཐིལ་གཉིས། སོང་བ་ལེ། དེ་ནས་ལག་མཐིལ་གཉིས། དེ་ནས་ང་ཏང་ཨི་པིག་མེ་མེ་ལོང་གཉིས། དེ་ནས་ཐོད་པ་ཟེར་ཏེ་འདུག་ག་ལེ། འོ་དེ་ཡན་ལག་ལྔ་ས་བཙུགས་ཏེ། འོ་དེ་ཟུག་གི་ནོག་ལེ། ཕྱག་ཕུལ་སྟངས་པོ་དེ་ཟུག་གི་ཡིན་ཀྱག་ད། ཡང་མགོ་ནས་ཞུ་ན་པིག་མོ་གཉིས་ཀ་ས་བཙུགས་ཅེས། ལག་མཐིལ་གཉིས་ཀ་ས་བཙུགས་ཅེས། དེ་ནས་ཐོད་པ་དེ་ཡན་ལག་ལྔའོ་ས་བཙུགས་ན་དེ་ས་བཙུགས་ཏེ་ཕུལ་ཁན་ནི་ང་ཏི་ཕྱག་པོ་སྐུམ་ཕྱག་ཞུ་ནོག། ད་རྐྱང་ཕྱག་ཟེར་ཁན་པོ་དག་ས་ང་ཏང་སྡོང་པོ་བཀོད་པའི་མདོ་སངས་རྒྱས་སི་གསུང་ངི་ནང་དག་ས་ང་ཏང་ཨིན་ན་གཞོན་ནུ་ནོར་བཟང་། གཞོན་ནུ་ནོར་བཟང་ངི་སྡོང་པོ་ཅི་ལོ། ད་ཀ་ཟུག་གི་ད་ཕྱག་ཕུལ་ད་རྐྱང་ཕྱག་པོ་ང་ཏང་ཀ་ཟུག་ཕུལ་དགོས་ས་ནོག་ཟེར་ཁན་པོ་སངས་རྒྱས་སི་མདོ་ན་ཨི་ཟུག་ཞིག་སལ་འདུག་བ། དེ་ནས་གཞོན་ནུ་ནོར་བཟང་གི་ཤིང་གི་སྡོང་པོ་མི་རུ་བ་ལེ་པའི་ལྕང་མ། ད་ང་ཏང་ཡུ་ལ་ཙོགས་ཤིག་ཡིན་ན་ཤིང་གི་སྡོང་པོ་ས་ལ་འགྱེལ་བ་བཞིན་དུ་ཟེར་ཅིག། དེ་ང་ཏང་ཡུ་ལ་ཅིག་བཅད་ན་དེ་ནས་ཡུ་ལ་པོ་ང་ཏང་སེ་ཀ་ཨི་ཟུག་པོ་འགྱེལ་ལ་མི་རུ་བ་ལེ། འོ་འགྱེལ་བ་དེ་ཙོགས་ད་ཡ་ལུས་ཐམས་ཅད་ཟེར་ན་གཟུགས་པོའི་ཕྱོགས་ཚང་མ་ཞིག་ཅི་ན་ས་ཕབ་སེ་འདུག་ག་ལེ། ང་ཏང་སྐུམ་ཕྱག་པོ་ཡིན་ན་ང་ཏང་པིག་མོ་ལག་མཐིལ་ཐོད་པ་ཚང་ཀ་མ་ནི་ས་ཐུག་ག་མ་ནོག་ག། དེ་ནས་ང་ཏང་རྐྱང་ཕྱག་ཟེར་ནི་གཞོན་ནུ་ནོར་བཟང་གི་སྡོང་པོ་ས་ལ་འགྱེལ་བ་བཞིན་དུ་ལུས་ཐམས་ཅད་ས་ལ་ཕབ་སྟེ་ཕྱག་འཚལ་བ་ལ་ལྟོས་ཟེར་ཅིག། འོ་དེ་ཟུག་ཡིན་ཀྱག་ལ། ད་ང་ཏང་ལྕང་མ་ཞིག་སེ་ཀ་ང་ཏང་བཅད་དེ་སེ་ཀ་ང་ཏང་འགྱེལ་ཟ་ནི་ཡང་ན་སེ་ཀ་ང་ཏང་ཨི་ཟུག་ཆ་ཟ་ནི། དེ་ནས་ང་ཏང་ཀ་ཟུག་གི་ལྕང་མའི་ཕྱོགས་ཚང་མ་ཞིག་ས་ཕད་ཁོ་རང་ཐུག་འདུག་ག་ལེ། འོ་དེ་ཙོགས་ལ་ང་ཏང་རྐྱང་ཕྱག་པོ་དེ་ཟུག་གི་ཕུལ་དགོས་ཤེས་ཀྱག། ད་ཕྱག་གི་སྣ་ཁ་གཉིས་ད་ཕྱག་ཕུལ་སྟངས་ཕྱག་སྣ་ཁ་གཉིས་པོ་དེ་ཟུག་ཡིན་ཀྱག་ལེ། དེ་ནས་ང་ཏང་ད་ཕྱག་གི་སྣ་ཁ་གཉིས་དེ་ཟུག་ཞིག་སོང་ང་། ད་ཕྱག་གི་སྤྱི་བཏང་ནས་ད་ཕན་ཡོན་མ་ནས་མང་པོ་ཞིག་གསུངས། ད་མདོ་རྒྱུད་མང་པོའི་ནང་ཕྱག་གི་ཕན་ཡོན་བརྒྱད། ཕྱག་གི་ཕན་ཡོན་10། ཡང་སྤྱི་བཏང་ནས་ཕྱག་གི་ཕན་ཡོན་ཟེར་ཏེ་ཡང་ཕྱག་གི་ཕན་ཡོན་མ་ནས་མང་པོ་ཞིག་ཡོང་ཅེས། ད་ང་ལ་ང་ཏང་ཨི་རྩ་བའི་ཚིག་གི་དོན་དག་པོ་ཕྱིན་དེ་ནས་ང་ཏང་ཕྱག་གི་ཕན་ཡོན་རེ་གི་སྐོར་ལ་ང་ཏང་ཚིག་གསུམ་ཞུ་ན་བསམ་ཧ། དེ་ནས་ང་ཏང་ད་རྩ་བ་བཅོས་ན་ཅི་ཞུ་རག་ཞུ་ན། བཟང་པོ་སྤྱོད་པའི་སྨོན་ལམ་སྟོབས་དག་གིས། ཨེ་ནས་རྒྱལ་བ་ཐམས་ཅད་ཡིད་ཀྱིས་མངོན་སུམ་དུ། ཞིང་གི་རྡུལ་སྙེད་ལུས་རབ་བཏུད་པ་ཡིས། རྒྱལ་བ་ཀུན་ལ་རབ་ཏུ་ཕྱག་འཚལ་ལོ་ཟེར་ཅིག་ལེ། ད་བཟང་པོ་སྤྱོད་པའི་སྨོན་ལམ་སྟོབས་དག་གིས་ཟེར་མཁན་པོ་ཕྱག་ཕུལ་ཅེས་སི་ང་ལ་ད་ང་ཏང་དད་པ་ཞིག་དགོས་ས་ནོག་ཟེར་མི་ར་ལེ། ད་དད་པའི་སྒོ་ནས་ཕྱག་གུས་པས་འདུད་པ་ཟེར་ན་གུས་པ་ཟེར་ན་དད་པའོ་སོང་ང་། ད་དད་པ་ཞིག་མཉམ་པོ་ང་ཏི་གཟུགས་པོ་སྒུར་སྒུར་ཅོ་ཅེས་པོ་སྤེ་ར་སོང་ང་། ད་བཟང་པོ་སྤྱོད་པའི་སྨོན་ལམ་སྟོབས་དག་གིས་ཨི་ཚིག་དང་པོ་བས་དད་པ་ཅོ་དགོས་ཤེས་པོ་ག་ཟུག་དད་པ་ཞིག་དགོས་ས་ཅི་ཡ་དད་པ་ཞིག་དགོས་ས་ཟེར་མཁན་པོ་ཨི་ཚིག་དང་པོ་བས་བཤད་དེ་ནོག་སོང་ང་ལེ། སངས་རྒྱས་ཐམས་ཅད་ཡིད་ཀྱིས་མངོན་སུམ་དུ་ཟེར་ན་མཉམ་པོ་དེ་ནི་སེམས་མི་ནང་ག་ཟུག་ཞིག་སྒོམ་དགོས་ས་ནོག་ཟེར་མཁན་པོ་ནོག་སོང་ང་ལེ། རྒྱལ་བ་ཐམས་ཅད་ཡིད་ཀྱིས་མངོན་སུམ་དུ། ད་ཞིང་གི་རྡུལ་སྙེད་ལུས་རབ་བཏུད་པ་ཡིས་ཟེར་ན་ང་ཏང་ཕྱག་པོ་ག་ཟུག་གི་ཕྱག་ཕུལ་དགོས་ས་ནོག་ཟེར་མཁན་པོ་ནོག་སོང་ང་ལེ། དེ་ནི་རྒྱལ་བ་ཀུན་ལ་རབ་ཏུ་ཕྱག་འཚལ་ལོ་ཞུ་མཁན་པོ་ང་ཏང་སུ་བ་ཕྱག་ཕུལ་དགོས་ས་ནོག་ཟེར་མཁན་པོ་ཞུས་ཏེ་ནོག་སོང་ང་ལེ། འོ་དེ་ཟུག་སོང་ང་། ད་བཟང་པོ་སྤྱོད་པའི་སྨོན་ལམ་སྟོབས་དག་གིས་ཟེར་ན། ཅི་ཞུས་ཏེ་ནོག་ཞུ་ན། དེ་ནི་ཕྱག་ཕུལ་ཅེས་པོ་ཞུས་ཏེ་ནོག་ཧ། ཕྱག་ཕུལ་ཅེས་པོ། ད་ཨི་ཟུག་ཞིག་ཞུ་ན། ད་བཟང་པོ་སྤྱོད་པ་ཟེར་མཁན་པོ་མདང་ཁར་ཆང་ཅང་ང་ཏང་ཞུ་བ་ཙོགས་ལ། བྱང་ཆུབ་སེམས་དཔའི་སྤྱོད་པ་ལུས་ངག་ཡིད་གསུམ་མའི་སྤྱོད་པ་བཟང་པོ་སོང་ང་ལེ། དེ་བཟང་པོ་དེ་དེ་ཀུན་ད་བྱང་ཆུབ་སེམས་དཔའི་སྤྱོད་པ་བཟང་པོ་བོ་སྨོན་ལམ་མི་ཚུལ་ལ་བྲིས་ཏེ་ཡོད་མཁན་བོ་དད་པ་ཤུགས་ཆེན་མོ་སྐྱེས་ཏེ། དེ་ཀུན་ལ་པའི་དད་པའི་སེམས། ད་བྱང་ཆུབ་སེམས་དཔའི་ལུས་ངག་ཡིད་གསུམ་མའི་བྱ་བ་མཛད་པ་ཀུན་ད་མ་ནི་ཧ་ལས་ཅེས་ཨིན་ནོག། དག་པ་ནི་རང་དོན་མ་ནི་མེད་ད་ལ་གཞན་དོན། དེ་བོའང་པའི་སེམས་ཅན་ཐམས་ཅད་དེ་ཕི་ཡ་པའི་རང་ཉིད་རང་མ་ནི་མ་བསམ་པ་གཞན་ཁོ་ནའི་ཆེད་དུ་ལུས་ངག་ཡིད་གསུམ་མའི་བྱ་བ་ག་ཟུག་ཞིག་ནང་དེ་ཟུག་ཞིག་མཛད་འདུག་བསམ་སྟེ་དེ་བོ་པའི་ཁོ་རང་སེམས་ནས་དད་པ་སྐྱེས་ཏེ། དེ་བོ་སྨོན་ལམ་མི་ཚུལ་ལ་ཡོད་མཁན་པོ་པའི་དད་པ་སྐྱེས་ཏེ། དེ་དད་པའི་སྟོབས་དག་གིས་ཟེར་ན་དེ་དད་པ་བས་བཞག་སྟེ་ཞིག་སོང་། ད་ཀུན་སློང་པོ་བསམ་པ་བོ་དེ་ཟུག་ཞིག་དད་པ་བོ་ཞིག་ཁུ་དེ་དེ་དད་པ་བས་བཞག་སྟེ་དེ་ནི་ང་ཏང་དེ་བོ་དད་པ་བས་ཀུན་ནས་བསླངས་ཏེ་ཧ། འོ་བསམ་པ་དེ་ཟུག་ཞིག་ཁུར་ཏེ་དེ་ནི་ང་ཏང་ཕྱག་ཕུལ་ཅེས་པོ་ཞུས་ཏེ་ནོག། ད་ང་ཏང་དེ་བོ་ཀུན་སློང་པོ་སོང་ང་ལེ། ད་རྒྱལ་བ་ཐམས་ཅད་ཡིད་ཀྱིས་མངོན་སུམ་དུ། དེ་ནི་སེམས་ནས་ནི་ཕྱག་ཕུལ་ཙ་ནི་ཅི་སྒོམ་ཅེས་ཟེར་ན། རྒྱལ་བ་ཐམས་ཅད་ཟེར་ན་ད་དུས་དང་ཕྱོགས་ཚང་མ་བརྩིས་ན་ཧ་ལ་ཕྱོགས་བཅུ་ན་བཞུགས་སུ་ཡོད་མཁན། ཡང་ན་དུས་འདས་མ་འོངས་ད་ལྟ་གསུམ་མི་ནང་ཡོད་མཁན་རྒྱལ་བ་ཟེར་ན་ད། ཡང་ན་ད་བདུད་བཞི་ལས་རྒྱལ་བའི་ཆ་ནས་རྒྱལ་བ། ད་རྒྱལ་བ་ཟེར་མཁན་པོ་ཝིག་ཊོ་རི་ཡས་ང་ཏང་ཡིན། ལྷའི་བུའི་བདུད། གཤིན་རྗེའི་བདུད། འཆི་བདག་གི་བདུད། དེ་ནས་ཕུང་པོའི་བདུད་ཟེར་ཏེ་ད་བདུད་ལས་རྒྱལ། ད་རྡོག་རྡོག་བཤད་ན་ཉོན་མོངས་ནས་ཉོན་མོངས་པའི་བདུད། སྒྲིབ་པའི་བདུད་འདུག་ག་ལེ། འོ་ད་སྡུག་བསྔལ་ནང་ཀུན་འབྱུང་གཉིས་ཀ་ནས་སེམས་ཅན་ཚང་མའི་ཕི་ཡ་སྡུག་བསྔལ་ནང་ཀུན་འབྱུང་གཉིས་ཀ་ནས་ཐར་ཏེ་སངས་རྒྱས་སི་གོ་འཕང་ཐོབ་མཁན་ཚང་མ་ཟེར་དུ་ནོག་ལེ། རྒྱལ་བ་ཐམས་ཅད་དུས་གསུམ་ན་བཞུགས་མཁན་ནང་ཕྱོགས་བཅུ་ན་བཞུགས་མཁན་དེ་ཚང་མ་ཐམས་ཅད་ཧ་ལ། ཡིད་ཀྱིས་མངོན་སུམ་དུ་ཟེར་ན་མཉམ་པོ་དེ་ནི་ང་ཏང་རང་ར་སེམས་མི་ནང་ཕྱག་ཕུལ་ཟེར་ན་དེ་ནི་ཡིད་ཀྱིས་མངོན་སུམ་དུ་ཟེར་ན་སེམས་མི་ནང་ཡིན་ན་པའི་མདུན་ལ་ཡང་མངོན་སུམ་དུ་ང་ཏང་མིག་ཕྱེ་ན་མཉམ་པོ་མིག་ནི་ཁ་ཏང་མཐོང་མཁན་པོ་མངོན་སུམ་དུ་བདེན་པ་ཡོད་མཁན་ཙོགས་ལ། དེ་ན་ཙོགས་ལ་སེམས་ནི་ཡང་པའི་ཡིན་ན་མདུན་པོ་ཁོ་རང་བདེན་པ་ཁོ་རང་བཞུགས་སེ་ཡོད་བསམ་པའི་བསམ་པ་ཞིག་མཉམ་པོ་ཞིག་ཏུ་ནོག་ལེ། མངོན་སུམ་དུ། ཞིང་གི་རྡུལ་སྙེད། ཨེ་ནས་ལུས་རབ་བཏུད་པ་ཡིས་ཟེར་ན་ཞིང་གི་རྡུལ་སྙེད་ཟེར་ན་ཞིང་ཟེར་མཁན་པོ་དེ་ནི་ཕྱོགས་བཅུ་ན་བཞུགས་པའི་ཨེ་ནས་ཕྱོགས་བཅུ་ན་ཡང་ཡོད་མཁན་ནི་སངས་རྒྱས་སི་ཞིང་འདུག་ག་ལེ། སངས་རྒྱས་ད་བཞུགས་ས་སངས་རྒྱས་སི་ཞིང་། ད་དཔེར་ན་འོད་དཔག་མེད་བདེ་ལྡན་ཞིང་པོ་འོད་དཔག་མེད་དེ་སོང་། ལྕང་ལོ་ཅན་པོ་སྒྲོལ་མའི་ཞིང་སོང་། པོ་ཏ་ལའོ་འཕགས་པ་སྤྱན་རས་གཟིགས་ཀྱི་ཞིང་སོང་། ད་རྡོག་རྡོག་ཞིག་ད་ལ་མོ་ཞིག་ཡོད་ཟེར་ན་དག་ཞིང་བདེ་བ་ཅན་ནི་ཞིང་ཁམས་པོ་འོད་དཔག་མེད་དེ་ཞིང་ཙོགས་ལ་ཡ་སངས་རྒྱས་ཕྱོགས་བཅུ་ན་བཞུགས་པའི་སངས་རྒྱས་ཚང་མའི་ཞིང་ཀུན་ཚང་མའི་ནང་དེ་ནས་པའི་ཁོ་རང་ ད་དེ་སངས་རྒྱས་སི་ཞིང་ཀུན་པེ་ཁོ་རང་རིན་པོ་ཆེ་རིགས་རྐྱང་སྒྲུབ་སྟེ་ཡིན་ཀྱག་པ། ད་ཡིན་ན་རིན་པོ་ཆེ་རིགས་སེ་སྒྲུབ་སྟེ་ཡིན་ནའང་ད་རིན་པོ་ཆེ་ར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 ྡུལ་རེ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 ། ད་རྡུལ་ཟེར་ན་པེ་ཁོ་རང་ཌསཊ་པར་ཊི་ཀལ་སི་ང་ཏང་ད་དཔེར་ན་ལྐོག་ཐལ་ལེ་དེ་ཐལ་བ་ཆུན་ཆུན་མ་ནེ། དེ་ཟུག་ཙམ་ཞིག་དེ་ཟུག་རྡུལ་ཡོད་འགྲོ། ད་དེ་ཟུག་ཞིག་ཙམ་ཞིག་རྡུལ་ཡོད་ནའང་དེ་ཟུག་ཅིག་གི་རྡུལ་ནང་གྲངས་ཀ་མཉམ་པའི་དེ་ནི་རང་རང་ད་རང་རང་ལུས་པོ་དེ་ཙམ་ཞིག་མང་པོ་སྤྲུལ་ཏེ་ངའི་ལུས་པོ་དེ་ཙམ་ཞིག་མང་པོ་ཡོད་བསམ་ཅེས་སོང་ང་ལེ། ད་ཕྱོགས་བཅུ་ན་བཞུགས་པའི་སངས་རྒྱས་གྲངས་ཀ་མེད་མཁན་ཞིག་ངའི་མདུན་ལ་ཡོད་བསམ་ཅེས། དེ་ནི་སངས་རྒྱས་ཚང་མའི་མདུན་ལ་ཡ་སངས་རྒྱས་ཙམ་ཞིག་མང་པོ་ཡོད་མཁན་ཡང་ན་ཕྱོགས་བཅུ་སངས་རྒྱས་སི་ཞིང་ཚང་མ་རྡུལ་ཙམ་ཞིག་མང་པོ་དེ་ཟུག་ཅིག་གི་རྡུལ་ང་རང་རྡུལ་ནང་འདྲ་འདྲ་ངའི་གཟུགས་པོ་ཡོད་བསམ་ཅེས། ད་དེ་ཟུག་ཞིག་བསམ་ཐུབ་པ་མེད་ན་དེ་ནི་པེ་ཁོ་རང་ནམ་མཁའ་ཁོ་རང་གང་སྟེ་འདུག་པ་ལེ། མ་ནེ་གྲངས་ཀ་མ་ནེ་མེད་མཁན། འོ་དེ་ཟུག་ཅིག་གི་ང་རང་རང་ལ་ལུས་དེ་ཟུག་ཅིག་ཡོད་བསམ་པའི་བསམ་པ་སྐྱེ་ཅེས་སོང་ང་ལེ། དེ་ལུས་ཡོད་མཁན་པོ་དེ་ཚང་མས་དེ་ནི་ཕྱོགས་བཅུ་ན་བཞུགས་པ་ཡོད་མཁན་ནི་སངས་རྒྱས་ཚང་མ་ལ་ཡ་ལུས་རབ་དུ་བ་ཡི་ཟེར་ན་ལུས་དེ་ནི་པེ་ཁོ་རང་དད་པས་འདུག་པ་ལེ། ད་ལུས་མ་ནེ་མང་པོ་མང་པོ་ལུས་མང་པོ་མང་པོས་དེ་ནི་དད་པའི་སྒོ་ནས་ཡང་གུག་གུག་བཅོས་ཏེ་འདུག་པ་ལེ། ཁོང་ལ་ཕྱག་ཕུལ་ཅེས། སངས་རྒྱས་ཐམས་ཅད་ལ་ཡང་ཕྱག་ཕུལ་ཅེས་ཟེར་དེ་ནོག་ལེ། དུ་བ་ཡིས་གུག་གུག་བཅོས་ཏེ་ཟེར་དེ་ནོག། དུ་བ་ཡིས་ཟེར་ན་གུག་གུག་བཅོས་ཏེ། དེ་ནི་རྒྱལ་བ་ཀུན་ལ་རབ་ཏུ་ཕྱག་འཚལ་ལོ་ཟེར་ན། རྒྱལ་བ་ཀུན་ལ་ཟེར་མཁན་པོ་ཨེ་ནི་རྒྱལ་བ་ཕྱོགས་བཅུ་ན་བཞུགས་ཡོད་མཁན་ནི་སངས་རྒྱས་ཀུན་ལ་འོ་དེ་དག་ས་སངས་རྒྱས་ཚང་མ་ལ་རབ་ཏུ་ཕྱག་འཚལ་ལོ་ཟེར་ན་ཡིད་ནས་དེ་ནི་པེ་ཁོ་རང་དད་པ་ཤུགས་ཆེན་མོ་མཉམ་པོ་དེ་ནི་ཁོང་ཚང་མ་ལ་ཡང་ཕྱག་ཕུལ་ལ་ཟེར་དེ་ནོག། དེ་ཕྱག་ཕུལ་ཅེས་པོའང་དེ་ནི་ཁོང་ཚང་མའི་ཡོན་ཏན་པོ་པེ་ཐོབ་ཅེས་སི་ཕི་ཡ། དེ་ནི་ང་ཏང་ཕྱག་དཔེའི་སྒོ་ནས་ནང་ད་དམིགས་བསལ་ལས་དག་ས་ང་ཏང་ཨི་ཟུག་ན་འདུག་པ་ལེ། སློབ་དཔོན་ཡེ་ཤེས་སྡེ་གསུང་མཁན་ནི་དག་ས་ང་ཏང་འགྲེལ་བའི་ནང་དེ་ནི་ང་ཏང་གཟུགས་པོ་གཅིག་ཅིག་ད་ཐོ་རེ་སངས་རྒྱས་ཤིག་གི་མདུན་ལ་ང་ཏང་མཇལ་ན་དེ་སངས་རྒྱས་ལ་ཨི་ཟུག་པ་གཟུགས་པོ་ཕྱག་གཅིག་ཕུལ་ན་ཙམ་ཞིག་དགེ་བ་ཆེན་མོ་ཡོད་ཀྱག། དེ་ནི་སངས་རྒྱས་ཕྱོགས་བཅུ་ན་བཞུགས་ཡོད་མཁན་ནི་སངས་རྒྱས་ཚང་མ་ལ་ཕྱག་ཕུལ་ན་ཙམ་ཞིག་དེ་ཚང་མ་དགེ་བ་ཡོང་ཅེས་རག། དེ་ནི་རང་རང་གཟུགས་པོ་གཅིག་གི་ཕྱག་གཅིག་ཕུལ་ན་དགེ་བ་ཙམ་ཤུགས་ཆེན་མོ་ཡོང་ང་ན། དེ་ནི་པེ་ཁོ་རང་གཟུགས་པོ་གྲངས་ཀ་མེད་མཁན་ནི་འདུག་པ་ལེ། རྡུལ་ནང་འདྲ་འདྲ་ཡོད་གཟུགས་པོ་སྤྲུལ་ཏེ་ཞིང་གཅིག་མ་ནོག་ཞིང་གཉིས་མ་ནོག་པེ་སངས་རྒྱས་གྲངས་མེད་ཡོད་མཁན་ནི་སངས་རྒྱས་རེ་རེ་ཞིང་རེ་རེ་ཡོད་ཀྱག། དེ་ཞིང་རེ་རེ་ན་པེ་གྲངས་མེད་དེ་རྡུལ་ཡོད་ཀྱག། དེ་ཚོ་གཅིག་རྡུལ་ནང་འདྲ་འདྲ་གཟུགས་པོ་སྤྲུལ་ཏེ་ཕྱག་ཕུལ་ན་དེ་ནི་ཙམ་པའི་གཟུགས་པོ་10་བ་སྤྲུལ་ཏེ་ཕྱག་ཕུལ་ན་དགེ་བ་10་བསགས་ཀྱག། གཟུགས་པོ་100་སྤྲུལ་ན་དགེ་བ་དེ་ཕྱག་100་ཕུལ་མཁན་ནི་དགེ་བ་བསགས་ཀྱག། ད་གཟུགས་པོ་གྲངས་མེད་ལ་སྤྲུལ་ན་པེ་ཕྱག་པོའང་གྲངས་མེད་ཕུལ་མཁན་ནི་ང་ཏི་དགེ་བ་བསགས་ཀྱག། དེ་ནི་མ་ནི་ཧ་ལས་ཅི་སེ་མ་ནི་དགེ་བ་ཆེན་མོ་ད་བདེན་པ་ཁོ་རང་ང་ཏང་